ହ୍ୟାଲୋ ଏଭ୍ରିୱାନ୍, ମୁଇଁ ବିନିତା, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବିନିତା କ୍ରିଏସନ୍ କେ। ତ ଆସୁନ୍ ଆଜି ବୁଲି ଯିମା ଆମର୍ ଗାଁର ଇଷ୍ଟ ଦେବୀ ମା ପନରାପାଟ ମନ୍ଦିର। ଆଉ ଜାନମା ଯେ ମା କେନ୍ତା କରି ଇଠାନେ ପୂଜା ପାଏଲେ ଆଉ ତାଙ୍କର୍ ନାଁ ପନରାପାଟ କେଁ ହେଲା ଯେ ହେଲା। NH ର ସାମନାରେ ହିଁ ମାଙ୍କର ମନ୍ଦିରଟା ରହିଛେ ଆଉ ଢୁକୁନ୍ ସେର୍ ଏନ୍ତା ହିଁ ଗୁଟେ ସୁନ୍ଦର ଭିଉ ଦେଖବାର୍ କେ ମିଲିଯିବା। ଶୁନବାର୍ କେ ମିଲସି ଯେ ଯେନ୍ ଇଂରେଜ ମାନେ ଆମକୁ 200 ବର୍ଷ ଧରି ଶାସନ କରିଥିଲେ, ସେ ଟାଇମ୍ ରେ ହିଁ ମାଙ୍କର ଆବିର୍ଭାବଟା ହେଇଥିଲା। ଆଉ ମନ୍ଦିର ବନବାର ପଛେ ଗୁଟେ ମହାନ ସ୍ୱାଧୀନତା ସଂଗ୍ରାମୀ ବୀର ସୁରେନ୍ଦ୍ର ସାଏ, ତାଙ୍କର ବି ଗୁଟେ ବଡ଼ଟେ ଭୂମିକା ରହିଥିଲା ବୋଲି ଥରେ ବୀର ସୁରେନ୍ଦ୍ର ସାଏ ଯାଉଥିବାର ବେଲେ ଇ ଜାଗାନେ ହିଁ ତାଙ୍କର ଘୋଡ଼ାଟା ଅଟକି ଯାଇଥିଲା। ମା ପନରାପାଟ ଉଭା ହେଇକରି ତାଙ୍କୁ କହିଥିଲେ ଯେ ଇ ଜାଗାନେ ମୁଇଁ ପୂଜା ପାଇବାର ଲାଗି ଚାହୁଁଛେଁ। ମାଙ୍କର ଆଦେଶ ପାଇକରି ସୁରେନ୍ଦ୍ର ସାଏ ବରହାଗୁଡ଼ା ଆଉ ଆମସଡ଼ା ଗାଁକେ ଯାଇକରି ଯେତେବେଲେ ଇ କଥାଟା କହିଲେ, ପୂଜାରୀକେ ଡକାଗଲା ଆଉ ସେହି ଜାଗାରେ ହିଁ ଦେବୀକେ ସ୍ଥାପନା କରାଗଲା। ସେତ୍କି ଦିନୁ ଦେବୀ ଇ ଜାଗାନେ ପୂଜା ପାଉଛନ୍। ବୀର ସୁରେନ୍ଦ୍ର ସାଏକେ ମା ଧୋବ୍ ଶାଢ଼ୀରେ ଦେଖା ଦେଇଥିଲେ ବଲିକରି ତାଙ୍କର୍ ନାଁ ପନରାପାଟ ହେଇଛେ ବୋଲି ଜଣା ପଡ୍ସି। ବରଷକେ ଚାରିଟା ପୂଜା ଇନୁ ବଡ଼ ଆକାରରେ କରାଯାଏସି, ଯେନ୍ଟା କି ହଉଛେ ଦଶରା ମାସର ଷୁଲ ପୂଜା, କାଦୋ ଯାତ୍ରା, ଚୈତ ପୁନି ଆର୍ ମେର୍ ପୂଜା। ଆଗରୁ ତ ଇ ଜାଗାରେ ବଲି ପ୍ରଥା ବି ଥିଲା, ହେଲେ ଇହାନି ସେ ସବୁ ବନ୍ଦ ଅଛେ। ଆଉ ଇତାର ବଦଲାରେ ଜୁଗାର ଭୋଗ ମାଙ୍କୁ ଦିଆଯାଉଛେ। କୁହାଯାଏସି କି ଯେତେବେଲେ ମାଙ୍କୁ ଇନୁ ପହେଲା କରି ପୂଜା କରାଗଲା, ଇଟା ବହୁତ ବଡ଼ ଜଙ୍ଗଲ ଥିଲା। ଆଉ ଇ ଜାଗାଟା ପୁରା ସବୁବେଲେ ଛିନା ରହୁଥିଲା। ମାଙ୍କୁ ଇନୁ ସ୍ଥାପନା କରାଗଲା ଦିନୁ ସେ ହିଁ ମନ୍ଦିର ଭିତରେ ଥିବା ବିଶାଲ ବରଗଛ ତଲେ ମାଙ୍କର ମୂର୍ତ୍ତିଟା ଇନୁ ପୂଜା ପାଉଛେ। ମାଙ୍କୁ ପୂଜା କରବାର ସାଙ୍ଗେ ସାଙ୍ଗେ ଇନୁ ଆହୁରି ବି ଦେବାଦେବୀକେ ପୂଜା କରାଯାଏସି। ବର୍ଷ ସାରା ହିଁ ମାଙ୍କର ମନ୍ଦିରରେ ଭକ୍ତମାନଙ୍କର ଭିଡ଼ ଦେଖବାର୍ କେ ମିଲସି। ମାକେ ଯିଏ ବି ମନ ଭିତରୁ ଡାକସି, ମା ତାର ଦୁଃଖ ସୁଖ ସବୁକେ ବୁଝିକରି ତାହାକେ ସାହା ହେସନ୍। ଆଉ ଇଟା ମୁଇଁ ମୋର୍ ନିଜର ଅନୁଭବରେ ହିଁ କହୁଛେଁ। ଆଗରୁ ତ ଇ ଜାଗାରେ କଲ୍ୟାଣ ମଣ୍ଡପ ନାଇଁ ଥାଇ, ତ ଧୀରେ ଧୀରେ ମାଙ୍କର ମନ୍ଦିର ଡେଭଲପ ହଉଛେ। ଆଉ ଇହାନି ଇ ଜାଗାନେ ଗୁଟେ କଲ୍ୟାଣ ମଣ୍ଡପ ବି ଅଛେ। ବହୁତ ଜଲଦି ଇନୁ ଛୋଟଟେ ପାର୍କ ଗୁଟେ ବି ବନବାର୍ କେ ଯାଉଛେ। ଯାହା ବି କହ, ଥରେ ଇ ଜାଗାକେ ଆସଲେ ଯିବାର୍ କେ ଆଉ ମନ ହିଁ ନା ଲାଗେ। ମାଙ୍କୁ ଦେଖଲା ପରେ ଯାହା ଦୁଃଖ ସୁଖ ଥିସି, ସବୁ ଭୁଲି ହିଁ ଯାଏସି। ଆଜିର୍ ଲାଗି ତ ଏତ୍କି ରହେଲି। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବାରଟା ନାଇଁ ଭୁଲବେ। ଆଉ କେ କେ ଇ ମନ୍ଦିରକେ ଆସି ସାରଲେନ ଯେ କମେଣ୍ଟରେ ସିଓର ବତାବେ।